ଗୌଡ଼ପାଲି ମିଶ୍ର ପେଟ୍ରୋଲ ପମ୍ପରେ ସଶସ୍ତ୍ର ଡକାୟତି। ପାଟଣାଗଡ଼ ଲରମ୍ଭା ଥାନା ଗୌଡ଼ପାଲି ମିଶ୍ର ପେଟ୍ରୋଲ ପମ୍ପରେ ଗତକାଲି ବିଳମ୍ବିତ ରାତିରେ ସଶସ୍ତ୍ର ଡକାୟତି ହୋଇଥିବା ନେଇ ଲରମ୍ଭା ଥାନାରେ ଅଭିଯୋଗ ହୋଇଛି। ସୂଚନା ମୁତାବକ, ଗୌଡ଼ପାଲି ମିଶ୍ର ପେଟ୍ରୋଲ ପମ୍ପ ବନ୍ଦ କରିବା ପରେ ଦୁଇ ଜଣ କର୍ମଚାରୀ ନାଇଟ୍ ୱାଚମ୍ୟାନ୍ ବାହାରେ ଶୋଇଥିବା ବେଳେ ତିନି ଜଣ ଡକାୟତ ବାଇକ୍ରେ ଆସି ପେଟ୍ରୋଲ ପମ୍ପର କିଛି ଦୂରରେ ବାଇକ୍ ରଖି ଦୁଇ ଜଣ ଭୁଜାଲି ଧରି ଆସି କର୍ମଚାରୀଙ୍କ ବେକରେ ଭୁଜାଲି ଲଗାଇବା ସହ ଭିତରକୁ ଯାଇ ଗ୍ଲାସ୍ ଭୁଜାଲି ସାହାଯ୍ୟରେ ଭାଙ୍ଗିବା ସହ ଡ୍ରରେ ଥିବା 20,000 ଟଙ୍କା ଲୁଟି ନେଇଥିଲେ। ପେଟ୍ରୋଲ ପମ୍ପ କର୍ମଚାରୀମାନେ ଲୁଟେରାମାନେ 25ରୁ 28 ବର୍ଷ ମଧ୍ୟରେ ହୋଇଥିବା ଅନୁମାନ କରୁଥିବା ବେଳେ ସେମାନେ ହିନ୍ଦୀରେ କଥା ହେଉଥିବା କହିଛନ୍ତି। ଏ ସଂକ୍ରାନ୍ତରେ ଲରମ୍ଭା ଥାନାରେ ଲିଖିତ ଅଭିଯୋଗ ହୋଇଥିବା ବେଳେ ପୋଲିସ ଅଧିକ ତଦନ୍ତ ଜାରି ରଖିଛି। ବ୍ୟୁରୋ ରିପୋର୍ଟ, ମିର୍ଚା ନ୍ୟୁଜ୍। ମୋର୍ ନାଁ କାହ୍ନା ସିଂ, ମୁଇଁ ଗୌଡ଼ପାଲିର। ଆଉ ମୁଇଁ ଆମର୍ ଗାଁରେ ଯେନ୍ ପେଟ୍ରୋଲ ଟାଙ୍କିଟା ଅଛେ, ସେ ପେଟ୍ରୋଲ ଟାଙ୍କିରେ କାମ୍ କରସି। କାଲି ଗୁଟେ ଡକାୟତ ହେଲା, ସଶସ୍ତ୍ର ଡକାୟତ, କେନ୍ତା କରି ହେଲା, କାଣା କାଣା ଜାଣିଛନ୍? ଯେ ଡକାୟତଟା ହେଲା, 11:30କେ ହେଇଛେ ଡକାୟତଟା। ମତେ ଡାକି ଆସଲେ ମୋର୍ ବାପା ମାନେ, ମୁଇଁ ଘରେ ଥିଲି। ତାପରେ ଡକାୟତିଟେ ହେଇଯାଇଛେ, ଚାଲ୍ ବୋଇଲେ କହେଲେ। ମୁଇଁ ଯେତେବେଲେ ଗଲି ଦେଖଲି ବଏଲେ ଆମର୍ ଯେନ୍ ଗ୍ଲାସ୍ ଅଛେ, ଗ୍ଲାସ୍କେ ଭାଙ୍ଗି ଦେଇଛନ୍, ଆଉ ଭିତରେ ରଖିଥିଲୁ ଡ୍ର ଭିତରେ 20,000 ଟଙ୍କା, ସେଟାକେ ସେମାନେ ନେଇକରି ପଲେଇ ଯାଇଛନ୍। କେତେ ଲୋକ୍ ଥିଲେ, କାଣା ଏନ୍ତା? ଲୋକ୍ ଥିଲେ, ତିନ୍ ଲୋକ୍ ଥିଲେ ବୋଲି କହୁଥିଲେ। କାଣା ଧରିଥିଲେ ସେମାନେ? ସେମାନେ ଭୁଜାଲି ମାନେ ଧରିକରି ଆସିଥିଲେ। ଟାଇମ୍ ପାଖାପାଖି କେତେ ଟାଇମ୍? ଟାଇମ୍ ପାଖାପାଖି ହଉଛେ 11, 11:30 ଭିତରେ ଏଇଟା ହେଇଛେ। କାହାକେ କାଣା କ୍ଷତି କରୁଛନ୍? କ୍ଷତି ତ କାହାକେ କିଛି ନି କରେ, ବାକି ସବୁ ଆମର୍ ଯେତେ ଅଫିସ୍ ଭିତରେ କାଗଜ ପତ୍ରଟା ଯେତେ ରଖିଥିନୁ, ସେଟାକେ ବିଛି ବୁଛା ଦେଲେ, ଆଉ ଗ୍ଲାସ୍ ଭାଙ୍ଗି ଭୁଙ୍ଗା କରି ପଇସାଟା ନେଇଯାଇଛନ୍। ହଁ ଆଜ୍ଞା। ମୋର୍ ନାଁ ସାଧୁ ନାୟକ, ମୁଇଁ ଗୌଡ଼ପାଲି, ଆମର୍ ପେଟ୍ରୋଲ ପମ୍ପର ମୁଇଁ ନାଇଟ୍ ୱାଚର୍ ହିସାବେ କାମ୍ କରସି। ସାର୍, କାଲି ଗୁଟେ ସଶସ୍ତ୍ର ଡକାୟତ ହେଇଛେ ବୋଲିକରି ଆସିକି ଏଫଆଇଆର ହେଇଛେ ଥାନାରେ। କାଣା ହେଇଛେ, କେତେବେଲେ, କିଏ କିଏ ଆସିଥିଲେ, କେନ୍ତା? ହଁ ସାର୍, ହେଇଛେ କାଲି 11:30, 11 ବଜେ, 11:30 ଭିତରେ କିମ୍ବା 11 ଏନ୍ତା ହେ। ଆଇଥିଲେ ତିନ୍ ଲୋକ୍। କାଣା ହେଲା? ସେମାନେ ଢୁକି ଗଲେ ଡାଇରେକ୍ଟ ଭିତରକେ, କ୍ୱାର୍ଟର ଭିତରକେ। ତାରୁ ମତେ ଧରା ବେଟା ଅନେକ କଥା କଲେ। ଲାଷ୍ଟକେ ଭୁଜାଲି ବି ମୋର୍ ଛାତି ନ ଖୁତେଇ ଦେଲେ। ଇଆଡ଼୍ ସିଆଡ଼୍ ହେବୁନି ଆରୁ ଆବାଜ୍ କରିବୁ ବୋଲେ ମାରିଦେମୁ। ଜାନିଛୁ ତ ଏଇଟା କାଣା ଯେ ବୋଇଲେ ସେ ଯେନ୍ ଖୁତେଇଥିଲେ ଏଟାକେ। କେତେ ଲୋକ୍ ଖଣ୍ଡେ ଥିଲେ? ତିନ୍ ଲୋକ୍ ଥିଲେ ସାର୍। ତାପରେ? ତିନ୍ ଲୋକ୍ ଥିଲେ, ତାପରେ ଜଣେ ବାହାରି ଆସ୍ଲା, ବାହାରକେ ଆଉ ଜଣେ ଆମର୍ ଶୁଇଥିଲେ କିନି। ବାହାରେ ଶୁଇଥିଲେ, ପାଖାପାଖି ଲାଇକ୍ କରିନ। ତ ସେଟାକୁ ତ ଆଟାକ୍ କମ୍ କଲେ, ଆଟାକ୍ ମତେ ବେଶୀ କଲେ। ମୁଇଁ ଭିତରେ ଥିନି କିନି। ପିଟାପୁଟି କଲେ? ନାଇଁ ଆଜ୍ଞା, ପିଟାପୁଟି ନି କରି ଖାଲି ଭୁଜାଲି ଖୁତେ। ତାପରେ ଏତ୍କେ ଲାଷ୍ଟକେ ସେ ଭୁଜାଲି ଖୁତ ବାଲା ଭୁଜାଲିକେ ହଟେଇ ଦେଲା, ଆର୍ ସେ ଭୁଜାଲି ତାର୍ ପଛ୍ ଆଡୁ କିନି ଆମର୍ ଗ୍ଲାସ୍କେ ଫଟେଇ ଦେଲେ। ଫଟେଇ ଦେଲା ପରେ ଏତ୍କେ ମତେ ଜଣେ ଧରିଥିଲା, ଏକ ଲାଗୁଛେ ଆଜ୍ଞା ବଏଲେ, ହେଟା ବି ନି ଛାଡ଼ଲେ ମତେ। ଏ ବାଲ୍ଟିନ୍ ଥି ଏକ କର୍, ଆମେ ଫିକ୍ମୁ ପଛେ ବଏଲେ। ଆର୍ ଜଣେ ଧରିଥିଲା, ମୁଇଁ ଉଷୁଁ କିଛି ନି କରିପାରତେ ଆଜ୍ଞା। ଆର୍ ତାପରେ ଗ୍ଲାସ୍ ଫଟେଇ ଦେଇକରି ସେମାନେ ଭିତରକେ ଢୁକିଗଲେ। ଆଉ ସେନେ ସବୁ ଡ୍ର ଫ୍ର ଫାଡ଼ି ଦେଇକରି ଆମର୍ କାଗଜ ପତର୍ ଯେତେ ଥିଲା ସବୁ ଫିକି ବୁନି ଦେଇକରି ଆଉ ବାକି ସବୁ ପଏସା 20,000 ଥିଲା, ସବୁ ନେଇଗଲେ। କେନ୍ ଭାଷାରେ କଥା ହଉଥିଲେ ସେମାନେ? ସେମାନେ ହିନ୍ଦୀ ଭାଷାରେ ହଉଥିଲେ ଆଜ୍ଞା। ଟାଇମ୍ କେତେ ହେଇଥିବା, କେତେ? ହେତ୍କି ବେଲେ 11:30 ଏନ୍ତା।